ክርን ሰእዮብ። ሰላም ዐለይኩም፣ ሓይሳም መተንስየት ክርን ሰእዮብ። እግል ዮም ለዳለ አኽባር እግል እቅረብልኩም ክሰል ፈርስ አኽባር። ሐሽም ሸዕብየት እግላ ዲብ ቁርበት ለነብሮ መዋጥኒን እብ እቅትሳድ እግል ለአትሐውኖም ከድም። ኤረትሪ ዕዱ ምጅልስ ኒውዚላንድ እብራሂም ዑመር ዲብ እንትኻባት መራሽሕ ሕዝብ ዐመል እንደ ገብአ ሕሩይ ሀላ። ለዐበይ ርእስ አክባር ሰማ ጸንሐኩም፣ ተፋሲሉ ልተላሌ እግልኩም። ሐሽም ሸዕብየት እግላ ዲብ ቁርበት ለነብሮ መዋጥኒን እብ እቅትሳድ እግል ለአትሐውኖም በርናምጅ ፍጉር ክም ሀላ ዒማታት ምን አስመረ ሐበረው። እብ አሳስ ሐብረ ናይለ ዒማታት፣ ለአርድ ሽውጥት ለህሌት ዑምለት ናቅፋ እግል አደቀቦት ለዲብ ቁርበት ለነብሮ መዋጥኒን፣ አስክ ዓኢላቶም ለነድዎ ማል እንዴ ትፈረገ፣ እት መስለሐት ናይለ ሐሽም እግል ልውዐል በርናምጅ ፋግር እሉ ክም ህላ ርክብት ለህሌት ሐብሬ ተአፍህም። ሐሽም ሸዕብየት አምበል እስትስማር እቅትሳድ ኤረትርያ እት ዑምለት ናቅፋ ሌጠ እንዴ ሐደደዩ፣ ለገበት ልግበእ ተሐስን እንዴ ኢተርኤ፣ ሰርፍ ዑምለት ናቅፋ ሳብት ዋዲሁ ክም ህለ፣ ወእብሊ ዲብ ቁርበት ለነብሮ መዋጥኒን ምስላ እብ እቅትሳድ እንዴ ኢገብእ፣ እብ ተስዒረት ሌጠ ለትትሰረፍ ዑምለት ናቅፋ አስክ ዓኢላቶም ዝያድ እግል ልልአኮ ክም ልትቀሰቦ ልትአመር። እብሊ አሳስ፣ እግለ ዲብ ካርጅ ለነብሮ መዋጥኒን ምን ቅድየት ወጠን እንዴ አምሸሸው፣ እብ መዔሸት ዓኢላቶም ሌጠ እግል ልፈክሮ ወዕምለት ካርጅ እግል ልጅመዕ ለሐሽም ወድዩ ለሀላ ልዕበት ክምተ ዔማታት አፍሀመው። ዲብ እለ አዜ ለገብአት መቃበለት፣ አብካት ወሐዳስ ሲያሰት እስትስማር ዶል ሰአለው፣ ለዲብ ቀርበት ለነብሮ ኤረትርይን ማል ጀምዐው ሚ ኢኮን እት ልብል ለሰማ ቃይድ ሐሽም ሸዕብየት፣ እግል ሸዕብ ኤረትርያ እት ዳክል ወካርጅ ከአፎ ዲብ ሕሩባት ሐዲስ ተአትዩ ለልብል ተፍኪር እት ነብር ክም ህለ ተአመረ። ለዲብ ዳክል ለሀለ ሸዐብ ሽቁል ነሐር ወካሻት ለልብል ደዓያት ክም ልትነሸር ቱ፣ ወለዲብ ቁርበት ለነብር ህዬ፣ ምን ተፍኪር መንበረት ዲብ ዳክል ለህለው ዓኢላቱ እግል ኢልሕለፍ ወሐሽም ሸዕብየት ዕምር ስልጠቱ እግል ለአዛይድ እብ አውለውየት እንዴ ረተበ ከድም ክም ሀለ ልትሀደግ። ዕዱ ምጅልስ ኒውዚላንድ ኤረትሪ እብራሂም ዑመር፣ ረኢስ ሕዝብ ዐመል ለዐላ ክለር ስበዞ ዲቡ እንዴ ተዐወተ፣ እተ ኔግዛንድ ሮበስ እግል ልበድል እተ ገብአ እንትኻባት ሕዝብ ዐመል መዲነት ዌልጊንቶን እግል ልጃገር ረሹሕ ሀላ። ምን አስላፋት ሰነት 2008 እንዴ አንበታ፣ ወዚር ማልየት እንዴ ገብአ ለከድመ ግራንት ሮበርትሰን፣ እታ ዲብ ሰነት 2023 ለገብእ እንትኻባት ክም ኢልጃገር፣ እት ቃኢመት መረሽሒን እንዴ አታ፣ ደዓያት ሌጠ እግል ልውዴ ክምቱ፣ ወእብራሂም ዑመር ዲብ እሊ እንትኻባት እሊ እግል ልትዐወት ሰእየት ክም ህሌት ተአመረ። ኤረትሪ እብራሂም ዑመር አስክ እላ እተ ረአሰት ቅባሉ ርሽሓም ለህለው ጌል ዳንከን፣ ወምን ሰነት 2019 አስክ ሰነት 2022 ርኢስ ሕዝብ ዐመል ኒውዚላንድ ለዐላ ጄምስ ሊትን ዕዉት ሀላ። ላጂ ዲብ እንቱ ኒውዚላንድ ለአታ ሽቅል ነዳፈት እንዴ ሸቄ፣ ምን ጃምዐት ቪክቶርያ ለትኸረጀ እብራሂም ዑመር፣ ዲብ ፈትየ መዲነት ዌልጊንቶን መረሸሕ ሕዝብ ዐመል ሰበት ገብአ ፋሬሕ ክምቱ፣ ተዐወተ ምን ገብእ መትጸጋይ ናይላ መዲነት ወሸዐባ ክምሰል ገብእ ሐበረ። እት ሙጅተመዕነ እብ ሑድ መረተብ ብዞሕ ሰዓት እንዴ ሸቀ መናበረቱ እግል ለሐስን ክም ቀድር አከድኮ። እት ሐያቼ ሙጅተመዕ እንዴ ጀምዐ ተቅይር እት ለአመጽእ ርኤ አነ እንዴ ቤላ እብራሂም ዑመር፣ እሽቅል መሰል ሰኔት እግል እግበእ እፈቴ ቤላ። እብራሂም ምን ሰነት 2020 ዕዱ ምጅልስ ዶል ተሐረ፣ ርኢስ ልጅነት አትሐደሮት ወተቅይር ለልትበህል ሙንተደም፣ ሙነዘም ናይላ እብ ሑድ መረተብ ለሸቁ ዕማል ለልትጻገግ መሕበር ወተሐረከት እዳረት ተቅይር መንበሮ ሹሩክ ቱ። እት ኦሮበ፣ አሜሪከ ወሻንያ እት መቃዒድ ስያሰት ለሻርኮ ኤረትርዪን እንዴ ዘይዶ መጽኦ ክም ህለው ልትአመር። ዕዱ ምጅልስ ኒውዚላንድ እብራሂም ዑመር ለልትረከብ እቶም፣ እት አሜሪከ ዕዱ ኮንግረስ ጆን ንጉሴ፣ ናይ ሰልፍ አፍሪቂ ዕዱ ምጅልስ ስዌድ አርሃ ሐመድናከ፣ ዕዱ ምጅልስ አልማንያ ላታ ዐወት ተስየሱስ፣ ወዲብ ኒውዚላንድ ዕዱ ምጅልስ መዲነት ሉዛን ሻብ ሳምሶን የማኔ ክም መሰል እግል ልሰመው ቀድሮ። ኤረትርዪን እታ እግል ብዘሕ ስኒን አሳስ ዲሞቅራጥየት ላተን ጥውራት ድወል ክእነ መስል ተእሲር ኢጃቢ አርአዮቶም፣ ለሸዐብ ኤረትርያ ልተምነየ ለሀላ እብ ዲሞቅራጥየት ለትትመቅረሕ ኤረትርያ ሰእየት ለለህይብ ክምቱ ለለአሸክክ ኢኮን። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥነ ማጽአምኩም ህሌና። ሰልፍ፣ ሐሽም ሸዕብየት ቃኑን ወእንሳንየት እግል ልበል ሐቅ አለቡ፣ ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕነ፣ መለሀይነ ዓድል ሳሌሕ ምስል ዶክቶር ጀላለዲን ለወደየ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት፣ ዘዐት ሰእዮብ። ሐሽም ሸዕብየት ቃኑን ወእንሳንየት እግል ልበል ሐቅ አለቡ። ዲበ እብ ሐሽም ሸዕብየት ትትሐከም ለህሌት ኤረትርያ፣ ውዛረት ዐድል፣ አምን ወጠን፣ ውዛረት ዐማር ወጠን፣ ሸሪካት ወጠን፣ ውዛረት ስያሐት ወብዕድ እግላ ኤረትርያ ምን ቅሩብ ለለአምራ ለለአስሕቅ ንበልመ ለለአበቄ አስማይ መአሰሳት ሀላ። ዲበ አምን ሰላም ወደሐን ለአለቡ እተ ኤረትርያ፣ አምን ወጠን እግል ቲበል፣ ዲበ ዐማር ወተንምየት ለአለቡ እተ ኤረትርያ፣ ውዛረት ዐማር ወጠን እግል ቲበል፣ ዲበ ሸዐብ ዲብ ዳክል እግል ኢልትሐረክ አማክን ተፍቲሽ እንዴ ገብአ እሉ፣ ምን ቀርየት እስክ መዲነት አው ምን ቀርየት እስክ ቀርየት እግል ኢሊጊስ ምኑዕ ለሀላ፣ ሸዐብ ኤረትርያ ውዛረት ሰያሐት እግል ቲበል፣ ዲበ ዲብ እለን ዝያድ 30 ሰነት እንዴ ትቀጠፈው ምክራዮም ቅዊት ለህሌት ሞቶም ሐየው ለኢልትደለው ወእምበል መሓከመት ስጅን ነብሮ ለህለው ወዚረት ወውዛረት ዐድል እግል ቲበል ሐሰት ወነፋቅ ሌጠ ክምቱ ለለአሸክክ ኢኮን። ዓድለት እንዴ ኢትገብእ ክመ ሐሽም ሸዕብየት ለሰምያታ ውዛረት ዐድል እግል ኒበል። እተ ሐልፈት ሳምን ውዛረት ዐድል ሐሽም ሸዕብየት ምን ዮም 16 እስክ 18 ማርስ 2023 ቃኑን ፊ ክድመት ልእንሳን ወተንምያ እት ሐንቴ ለልብል ሸዓር መናሰበት ዋድየት ዐለት። ኢከጅልኩ ጀሎሉ ልብሎ ሰብ መሰል፣ አው ኢዛ ማ ተስተሒ አፍዐል ማ ሽእተ ምን ኮለተት ትብል መናሰበት። እሱ ቃኑን ቱ ዲብ ኤረትርያ መናሰበት ልትገብእ እሉ። ክሎም እምበል ዘንብ እንዴ ትቀጠፈው ምክራዮም ቅዊት ለህሌት አብርያ፣ እግልሚ ዲብ መሓከመት ኢቀርበው ሌጠ እንዴ ኢገብእ፣ ሞተው መሐየው ለኢልትደለው ቃኑን ሰበት ሀላቱ ለትቀጠፈው፣ ምን ዐስከርየት ጀብር ሀረብኩም እንዴ ትበህለው፣ ከለትጸበጠው ዲብ ለትፈናተ አካናት ስጁናም ለህለው፣ ኤረትርያ ናር ልጅሒም እንዴ ገብአት እቶም፣ አስክ ድወል ግዋሬ እንዴ ለሀርቦ ለትጸበጠው፣ ወዲብ ስጅን ጸንጽኖ ለህለው ዐስሮታት አላፍ ሸባብ ወሽያብ፣ ቃኑን ሰበት ሀላቱ እምበል መሓከመት ወዘንብ፣ እብ ስጅን ነብሮ ለህለው፣ ፎዝያ ሃሽም፣ ክመ ብዕዳም ውዘራእ ዲክታቶር እስያስ፣ ውዛረት ድፋዕ ለዐላ፣ ውዛረት ተዕሊም ለልትቀየር፣ ወድፋዕ ለዐላ ዝራዐት ወብዕድ ከራሲ ሌጠ ለቃይሮ እሎም ለዐላ፣ ዲብ እለን ዝያድ 30 ሰነት፣ ክም መንበሀ እስያስ ክርሲ እንዴ ኢትቀይር፣ ወዚረት ዐድል ፎዝየ ሃሽም እንዴ ትትበህል ነብር ህሌት። ፎዝየ ሃሽም ሐተ አምዕል እሱወ ዐድል ቱ ለወዚረቱ ጋበት ህሌኮ እንዴ ቴለት፣ ነፍሰ ስእልት ገብእ። ፎዝያ እተየ ለሀለ ዐድል ቱ ለወዚረቱ ጋበት ህሌኮ እንዴ ቴለት ነፍሰ ስእልት ምን ገብእ፣ እት ክእነ መስል መታሃት ወኢትከሬት። እሊ ለአክድ እግልነ፣ ዲባ ሸዐብ እት ርዕብ ነብር እተ ለሀለ ኤረትርያ፣ ኢኮል ዐድል ወተንምየት፣ ሰላም ወእንሳንየት ከማን ሕሩማት እተ ህለያ። ሰላም እንዴ ሐግላ፣ እንሳንየቱ ወከራመቱ ለትነዘዐ ሸዐብ፣ እብ ሰበት ቃኑን ወተንምየት እግል ልፈክር ምስተሒል ቱ። እብ ሰበትላ ዲብ ኤረትርያ ለሀላ ላፍታት ገሌ እግል ኒበል። ሐተ መደት ዲክታቶር እስያስ ዲብ ሊብያ ዝያረት ወደ ልትበሀል። ዲብ ሊብያ ውዛረት ዝራዐት ለትብል ላፍተት ክምሰል ረአ፣ እግል መዐመር አልቀዛፊ፣ አርድኩም ሰሐራእ ቱ ማሚ፣ አየ ህሌት ዝራዐት ላፍታት ከትቦ እላ ቤለዩ ልትበሀል። ዲክታቶር እስያስ እግል ቀዛፊ ክእነ ልትሰአሉ ሐቆ ገብአ፣ እስትህዛእ ምን ኢገብእ፣ ሊብያ ዲብ መደት መዐመር አልቀዛፊ፣ ምን ንዕመት እድንያ ለዐለየ ድወል ክም ዐለት እግል ተእሪክ ንዘም ምኑ። መዐመር አልቀዛፊ ላኪን፣ ዲብ ኤረትርያ ዝያረት ዶል ወዳ፣ ውዛረት ዐድል ክምሰል ረአ፣ ዲብ አያ ለሀለ ዐድል ቱ ላፍታት ከትቦ እሉ እንዴ ቤላ፣ እግል ዲክታቶር እስያስ ፈደአቱ ልትበሀል። አማኖቱ መዐመር አልቀዛፊ። ዐድል እንዴ ኢለህሌ፣ ውዛረት ዐድል እንዴ ቴልካ ላፍተት እግል ትክተብ፣ ምን ኮለ ለተብል ቱ አው እስትህዛእ እብ ሸዐብ ቱ። ዲብ ኤረትርያ፣ ቃኑን ምን ሀላ ኢኮን፣ አዳም እምበል ዘንብ ላሊ ምን መሳክቡ፣ ምን አካናት ሽቅሉ፣ ምን አማክን ዕባደቱ ወምን ሰፈሩ እንዴ ትቀጠፈ፣ አስክ እላ ምክራዩ ቅዊት ለህሌት። ዲብ ኤረትርያ፣ ቃኑን ምን ይሀላ ኢኮን፣ ዋልዴን ውላድኩም ምን ዐስከርየት ተሐበዐው እንዴ ትበህለው አብያቶም ለትጋፈለ ምኖም ወዲብ ከደን እግል ልሸተቶ ለትጀበረው። ዲብ ኤረትርያ፣ ቃኑን ምን ይሀላ ኢኮን፣ ሽያብ ወሸባብ እግል ስኒን እንዴ ትሰጀነው፣ እምበል መሓከመት ነብሮ ለህለው። ዲብ ኤረትርያ ቃኑን ምን ይሀላ ኢኮን፣ ዮም ኤረትርያ ምን መአሰሳት ከደማት እጅትማዕየት ስጅነ ባዝሕ ለሀላ። ዲብ ኤረትርያ ቃኑን ምን ይሀላ ኢኮን፣ ኩሎም መስኡሊን ሐሽም ሸዕብየት ክም ምራዶም ቃትሎ ወሳጅኖ ለህለው። ዲብ ኤረትርያ ቃኑን ምን ይሀላቱ ማሚ፣ እንሳንየት ወቅየም ሙጅተማዕ እንዴ ተሀተከ፣ ፈውደት ሓስለት ለህሌት። ክእሱ ቃኑን ቱ ፎዝያ ሃሽም ወውዛረታ ለአሕተፍሎ እቡ ለህለው። ወድ ሚን አደም ሰላም ምን ረክብ ቱ እት ዐማር ወተንምየት ለፈክር። ዲብ መደት ሕክም ሐሽም ሸዕብየት፣ ሸዕብ ኤረትርያ ኢኮን እት ቃኑን ወተንምየት እግል ልፈክር፣ ሰላም እንደ ሐግላ፣ ማይ ቤቱ ማርር እቱ ሀላ። ዲብ እሊ እግል ልትበህል ለቀድር ብዞሕ ቱ። እብ ህግየ ብትክት ላኪን፣ ሐሽም ሸዕብየት፣ ቃኑን ወእንሳንየት እግል ልበል ሐቅ አለቡ። ሓይሳም መተንስየት ክርን ሰእዮብ። ሐሽም ሸዕብየት ቃኑን ወእንሳንየት እግል ልበል ሐቅ አለቡ። ተሐንቴ ለትብል አርእስ ዱሊ ለዐለት ዘዐት ሰእዮብ ተ ለትሰመ ጸንሐኩም ወዲብ እላ ታመት ህሌት። ዳንየኒ ግዜ፣ ዳንየኒ ፍረደኒ ግዜ፣ ንግዜኸ ግዜ ድዩ፣ ንግዜኸ ግዜ ጽበ ድዩ፣ ፍቕሪ ዝደሊ እምበር ሰንቢዱ፣ ስራሕ ሰይጣን ትነሻዕ ገዲዱ። ሙጠጣት ኣኺሉ ድዩ ዝብሎ ዓበይቲ፣ ሰዓታት ኣኺሉ ድዩ ዝብሎ ተረኽቲ፣ ኩሉ መጺኡ እምበር በብሓንቲ፣ ውሉድ ምስ ወላዲ ውዕል ቤት ፍርዲ። ግዜ፣ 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 ዋይ ግዜ። ፍቕሪ ክንዲ ዝበልኩ፣ ክንዲ ዝበልኩ፣ ቀንቀናይ ዝተፈበርኩ፣ ዘይነቲ ኳን ይደለኹ፣ ወዲ ዕድመይ መሊእካ፣ ንእስነት ተጻዊትካ፣ እዛ ዕድመይ ትተርፈኒ፣ በጃኻ ሰላም ሃበኒ፣ በጃኻ ፍቕሪ ሃበኒ። ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንሴትና። ዮም ጋሻ ህለ እግልነ። ጋሻይና ዮም ዶክቶር ጀላለዲን ሳልሕ። ዕንዋን ህጅክነ ዮም እብለ ዝሩፍ እለ ለአዜ ሸዐብነ ለሓልፈ ለህለ፣ ምን የሀ እግል ትፍገር ኢኮን፣ ዲበ እግል ትግበእ ቱ። ወሰልፍ ቀደም እተ መውዱዕነ አቴ፣ ዶክቶር ጀላል ምን ዘመኑ እንዴ ወቅት እንዴ ከፍለ ዳዕወትነ ትከበተ፣ እት ራድዮ ሰእዮብ አወል መረት እዛዐትነ ዲበ ጋሻይ ዲብ እንቱ እግል ለቅረብ ቱ፣ ፈእብ ስሜት መተንስየት ሰልፍ ሐምደከ እግል ኢበሉ ፈቴ። ወምኑ ፍርሰት እግል ሀቦ አወለን ሰላም እግል ኢበሎም እግል መተንስየት ዲብ ካርጅ ወዲብ ዐድ ለህለው። ትፈደል ዶክቶር ጀላል፣ መርሐባ። ብስምላህ ራሕማን ራሒም። ሰኒ ማስያም እት ዐድ ህሌኩም ወበረ ዐድ። ዲብ መዲነት ለሀለ ምንኩም ወዲብ ቀርየት። ኩለኩም ሰላም እብለኩም። ወእብ ሰላም እግል እርኤኩም እፈቴ፣ ከምሰል ለእንቱም ዲብ ሰላም እግል ትርአውኒ እፈቱ። ወዮም ምሴ እብ ራድዮ ሰእዮብ ሕድ ነአትማሴ ወዲብ ሕድ ነአትማሴ ወሕድ ነአትሃጅክ ወለብናተ ሰምዖ ምኒና ወለብኩምተ እንሰምዕ ምንኩም። ረቢ በርከት ልውዴ ዲብ ህግያና ወዲብ ህግያኩም። ወሹክረን። ሹክረን ዶክቶር ጀላል። ጠብዓን ንሕነ አዜ አምስዊት ነትሃጀክ ለሌነ ለሙቃበለትነ ጠብዓን እግል ትሰጀል ቱ፣ ወሸዐብነ የኩል ዮም ጅምዐ አደሓቱ ለሰምዕ፣ ላኪን ትደገም ምሽክለት ኢኮን፣ ወአምሱይመ እግል ልስመዓ ቱ፣ አምሱይ ለሰምዐ ሰኒ ማስያም እግሉ ተ፣ ወአደሓ ለሰምዐ ህዬ ሰኒ ማስያም ወሰኒ ውዕላም እግሉ ተ። ዐለ ኩል ሓል ጠብዓን እተ መውዱዕነ፣ እትለ ሓለት ወከማን ዲብለ ዝሩፍ ለነብረ ለህለ ሸዐብነ፣ ምን ሐርብ ዲብ ሐርብ ወምን መስደድ ዲብ መስደድ እግል ኒበለ እንቀድር። አዜ ዲብለ ወቅት እለ ሐርብ አቴቱ፣ ጠብዓን ሐርብ ዲብ ዳክል ኢትዮጵያ፣ ምን ሕዱዱ እንደ ፈግረ ዲብ ዳክል ኢትዮጵያ እንደ አተ እንደ ሓረበ ወከማን ዲብ ሐርብ ዲበ ትወረጠ ሸዐብነ። ላኪን አነ ዓመተን እስኪ እግል ንሰአል፣ ያኒ ሸዐብነ ምን 91 እለ ክርበት ክርበቱ ተ፣ ምን ሐርብ ዲብ ሐርብ፣ ያኒ ምን ሰልፍ ምስል የመን ሓረበ፣ ወምኑ ህዬ ዋሰላ ምስል ሱዳን፣ ዲብ አራዲ ሱዳን አታ፣ ከምኑ ህዬ ሐርብ ናይ ባድመ ትበሀለ። ወስክ እሊ ኩሉ እሊ ሕሩብ እሊ ሸዐብነ እምበል ለሹሀደ ምዶል እግል ለስእለናቱ ወምዶል ማይታምነ እግል ነአምር ቱ ልብል እንዲኢኮን፣ እግልሚ ሞተው ብህል ኢኮን ወእግልሚቱ። አዜ ህዬ እግልሚ አዜ መደተ ኢተመት መስለከ ዶክቶር ጀላል? እግልሚቱ እግልሚ ኢልብል ሸዐብነ? ትፈደል ፍርሰት እግል ሀበከ። ከምሰለ ሸዐብነ ምን ዮም አባይ ምን ዐዱ ፈግራ ሰላም ዲብ ለሐዜ ወምን ሐርብ ዲብ ሰላም አቴኮ ዲብ ልብል ምን ሐርብ ዲብ ሐርብ አተው። ሐርብ ተሕሪር ኤሪትርያ ምን 61 ነድድ ወመይት አርዱ ለአዝም፣ ምን አርዱ ፈግር፣ ዐድ ፈግር፣ ኩሉ እሊ ሰበት እግል ተሕሪር ኤሪትርያ ገብአ፣ እብ ኩሉ ቀልቡ ወእብ ርዳሁ ቀትል ዐለ ወልትቀተል፣ መይት ዐለ ወለሐይ። ወእለ ዮም እለ ዮም ሐርብ እግል ተሕለፈኒቱ፣ ዲብ አምዕል ሰላም ዲበ ለእነብር አነ ወአጀኒቼ እበሌዕ ወአዐምር ዲብ ልብል ኩለ እለ 30 ሰነት ሐርብ ተሕሪር አተያ። ላኪን እለ እግል ለአምል ዐለ ወእግላ ለሐዘ ለዐለ ኢረክበየ። አዜመ እሊቱ ከምሰል ለቤልካሀ ምን 91 አስክ ዮም እለ ምን ሐርብ ዲብ ሐርብ ለአቴ። ወለሕሩብ ለእግለ ሰሜከ ሐርብ ሱዳን፣ ሐርብ የመን፣ ሐርብ ኢትዮጵያ፣ ሐርብ ጀቡቲ፣ ሐርብ አዳሙ ወአጀኒቱ መይት እተ ወማሉ በደ እተ ወሰብኡ ልትፈንጠር እተ ወኦሮ ልሰአል አለቡ ምን እሊ ሸዐብ እግልሚ ምን ሐርብ ዲብ ሐርብ። እለ ሙሲበት ሸዐብ ኤሪትርያ ራክበ ለሀላ ሙሲበት ሰብር እቡ ለትትሐለል ኢኮን። ግድም ሑድ ይአስበራ ሸዐብና 30 ሰናተ እለ ሐቆ ተሕሪር ኤሪትርያ ዲብ ሐርብ በዴት ወቀደሜሃ 30 ሰነ ዲብ ሐርብ ተሕሪር ኤሪትርያ በዴት፣ ኩለን 60 ሰነ፣ ወእለ 60 ሰነ ከም ሞተ ዲበ ወከም ወለደ ዲበ። ሰበት እሊ፣ ለወቅት ወቅት እሊ ሱኣል፣ ግልመ ሐርብ ነንአቲ ልብል እሊ ወቅቱ ቱ። ወቅቱ ቱ፣ እሊ ሸዐብ ዲብ ሐቴ አካን እንደ በጥረ ወእብ ኦሮ አፍ እንደ ናቅመ፣ ሚተ ለሐርብ ተአትአቴነ ህሌት፣ ወምን ሐርብ ዲብ ሐርብ ለተአግዕዘነ፣ ወአጀኒትነ ለመይት እተ፣ ከፎ ቀራር ሐርብ ልትነሰእ? ከፎ መንቱ እሊ ነፈር እሊ ሐርብ እተው እንደ ቤሌነ፣ ዲብ ሐርብ ለጌለነ፣ ወሐርብ በጥረት ዓርፎ ልብለና። ግልሚ ክእነ ወደ ሀላ፣ አየ ህሌት ለሕኩመት ለእግሉ ትሰአሉ ወላ ተሓስቡ፣ እለ ወቅት እለ፣ ወቅት እለ አስእለት እሊቱ። ሸዐብና እለ አስእለት እግል ልሰአል ቡ፣ አዘ እግል ልሰአል ቡ፣ ወእግል አክሩ አለቡ ለአስእለት እለ። እግል ሊበል ግልሚ እመይት ህሌት። ለአኑ ለእንሳን ሐቅ ምን ሕቁቁ ቱ እግል ለአምር እግልሚ መይት ሀለ። ወመንቱ ቀራር ሐርብ ለልአፈግር ሓርቦ ለልብል ኦሮ እናስ እበይኑ እንደ ገብአ፣ ሸዐብ ኩሉ ጌልል ዲብ ሐርብ አም ወለ እሊ ሸዐብ እሊ ጌምየት ብኡ ወሰብ ብኡ ምኑ ልትሐረቡ ወእግሉ ገሙ ወሐቀ ኡላ ሐርብ ንእተ ልብሎ ወምን ሐርብ ንፍገር ዲቡ። እሊ ሐቅ ምን ሕቁቆም። እሊ ወጠንየቶም። እንሳን በዐል ወጠን አነ ወበዐል ወጠን እንተ ዶል ልቡሉ፣ ጠሊት ለልትሐለብ ኢኮን። ወነዊድ ለልትሐረድ ኢኮን። ወሐረስታይ ለእኩል ለአቴ ወእትኔን ወንስ ድፋዕ ለልቡል ኢኮን። ሙዋጥን እንደ ሸቃ ደሪበት ለዳፍዕ ኢኮን። ሙዋጥን ደሪበት ዶል ዳፍዕ ወናይ ወጠን ዶል ዳፍዕ፣ ግሩሽ ዶል ለሀይብ፣ ማል ዶል ለሀይብ፣ ንዋይ ዶል ለሀይብ፣ ሩሕ ዶል ለሀይብ፣ ሙቃብላ ከም አዳም ዲብ እንቱ ግል እምበር ሀይባል። ወእንተ ለወክድ ለግሩሽ ትነስእ ምኑ ወአርድ ተጸብብ እቱ ወህግያሁ ይሰሜዕ ወከምሰል ንዋይ ጌልሉ እተ ለሐዜከ እንተ ሙዋጥን ኢወዴካሁ ወሕቁቁ ልወጠንየ ኢአሕተረምከ ወኢቀደርከ። ወህቱ ቱም እንደ ቤለ ጌለለ ምን ገብእ ወቱም እንደ ቤለ ደየበ ምን ገብእ ወቱም እንደ ቤለ ግራከ ጌሰ ምን ገብእ፣ መዕናሃ ሙዋጠነት ልቡላ ፋህመ ይሀላ። ወሙዋጠነት እንተ ይአፍሀምካሁ ተ። ወህቱ ሙዋጠነት ፋህም ይሀላ። ሰበት እል ሸዐብና አወል እግል ለአምር ብኡ ወእግል ልፍጠን። ወጠን እምበል መዋጥን ጋድም ሄለላ። ነብረ አለቡ ወምስካብ አለቡ ወምስታይ አለቡ። ወወጠን ወመዋጥን እምበል ወጠን ግንዳብ ዲብ ከደን ባጥር። ናሽፍ ዲብ እንቱ ባጥር፣ ጽሙም ዲብ እንቱ በጥር፣ ልጉም ዲብ እንቱ በጥር፣ ኢሰምዕ ወኢልትሃጌ ወኢበሌዕ ወኢሰቴ፣ ወእለ ወክድ እለ ክእነ ዶል ገብእ፣ ሐንቴ እርድ እግል ልንበር ብኡ እንዲኮን፣ ለዐል እርድ እግል ልንበር ኢነብር። ዮም ሸዐብነ እለ ሓለት ራክበቱ ህሌ። ወለ ሓለት እግል ልፍገር ምነ ወእግል ልትበርበር ምነ፣ አወል ንቅጠት እግል ልሽዐር ብኡ፣ እኑ ህቱ ዲብ እኪት መንበሮት ነብር ሀለ። እብለ ኢሸዐረ ምን ገብእኒ፣ እለ ሓለት እግል ልንበር ተ። ወአምዕል እብለ ልሽዕር እለ ሓለት እግል ልፍገር ምና። ወሐቆ ምነ ፈግረ እግል ልሰአል ቱ፣ የሀው አነ ማለ እትጌለል ዐልኮ፣ አስክ አየ እትጌለል ዐልኮ ወእግልሚ እትጌለል ዐልኮ። ወፈንጎሕመ እግል እትጌለል ቱ። ወአነ እብ ምራጄ እግል እትጌለል ሐዜ ህሌኮ፣ ወመትጌላል ለዲቡ እትገሜ ሐዜ ህሌኮ። ወለሱኣል ለአነ እሰአሉ እግል ትብለሶ እቱ ኢሐዜ ህሌኮ። እሊ ነፈር እተ ሐንገና አው እተ ረአስነ ባጥር ለሀላ፣ ወአምዕል ጋይድ ምነ አጀኒትነ ለናስአ ነሲ፣ ወምን ንዋይነ ለናስአ ነሲ፣ ወምን ሰብእነ ለናስአ ነሲ፣ ጌላነ ከምሰል ሐዛ እግል ነአምር ነሐዜ ህሌና። መን ቱ እለ ሱልጠት ለሀበዩ እንዴ ቤለ ሸዐብና እግል ልትሰአል። ጀሚል። ላኪን ከምሰል ቤልኮከ፣ እሊ ሱኣል እግል ልትሰአል፣ አወል ገብል ኩሉ ሸይ እግል ለአምር ብኡ ወእግል ልፍጠን ብኡ። እለ ሓለት ለዲበ ሀላ፣ ሓለት ረቢ እብየ ወነቢ ለእብየ ወአዳም ለእብየ፣ እስሌማይ ለእብየ ወክስቴናይ ለእብየ፣ ኩሉ በዐል ምርወት ለእብየ፣ እወል እበ እግል ልሕሰስ ቡ፣ እበ እግል ልሽዓር፣ እበ እግል ልፍዛዕ ቡ ሳክብ ሀለ። አስክ አዘ ሰክብ ሀለ። ምን እሊ ስካቡ እግል ልፍዛዕ። ኢፋልየ አነ ዲብ እሊ ስካብዬ እግል እምበር ቱ ቤለ ምን ገብእኒ፣ አዜመ እግል ልትኬለል፣ አዜመ እግል ሊሙት ቱ፣ አዜመ እት ክል አካን እግል ልትደፈን ቱ፣ አዜመ እት ክል አካን እግል ልሰፍሬ ቱ፣ አዜመ አጀኒቱ ዲብ በሐር ዓሰ እግል ትብልዑ ቱ፣ ወሐረምዝ እግል ልካይዱ ቱ፣ ወተምሳሕ እግል ለሀርሽሙ ቱ፣ ወአረዊት እግል ልናክሹ ቱ፣ ወዐቃርብ እግል ልቅተሉ ቱ፣ ሓለት እኪት እግል ልንበራ ቱ። እግል እለ አነ ሙስተዕድ ህሌኮ ቤለ ምን ገብእ፣ ግድም እለ ኖሱ ለአምር። ላኪን አነ ለሓለት እፈግር ምነ ቤለ ምን ገብእኒ፣ አወል ወቀብለ ኩሉ ሸይ እግል ልሽዐር ብኡ፣ እግል ልሕሰስ ብኡ፣ አነ እለ ሓለት ለዲበ ህሌኮ ሓለት እኪት ተ። ተማም። እግል ይበል። ተማም ዶክተርነ። ዶክተር፣ ሐርብ ለቀርር መን ቱ ዲብ ደውለት ቃኑን? ደውለት እብ ቃኑን ለትትሐከም ሐርብ ለቀርር ዲበ መን ቱ? ሐቴ ካርጅ፣ ካሰተን ህዬ ጄሽ ሕዱዱ እንዴ ተዐደ እግል ልትሓረብ፣ ዲብ እሊ ቀራር ከጢር እሊ ለቀርር ምኑ ህዬ፣ አክል አይ ፈርሀት ዐለት እግልነ ሕነ ከሸዐብ ኤሪትርያ ወአርድ ኤሪትርያ ምን ወያኔ ልግበእ ወላ ምን ጄራነ አክል አይ ፈርሀት ዐለት እግልነ። እብ ኦሮ እናስ ቀራር እግል ልትነሰእ ወጄሽ እግል ልእቴ። ፈመን ቱ አወል ሓጀት ለቀራር ለነሲ፣ ወምነ ህዬ አክል አይ ዐለት ለፈርሀት ለመዓደለት እለ ዲበ ከማን እግል ተተላሌ እግልነ ዶክተር፣ ትፈደል። ሐርብ ወሰላም እለን ክልኤ ምስል ቱ ለነብራ። ሐርብ ምን ኢተህሌ ሰላም ኢሀለ። ወሰላም ምን ኢለሀሌ ሐርብ ኢሀሌ። ለአኑ ሰላም ለለሐዜ እብ ሐቅ እግል ልንበሩ ለሐዝዩ፣ ወሐርብ ለለሐዜ ዲብ ሐቁ ተዐደው ምን ገብእ፣ ከሐቁ ነስአው ምን ገብእ፣ ቀንጥ ከሐቄ ብለሶ እቼ ልብል ኢሰረተ፣ ሐርብ አተህሌኮ ምስልኩም ወቀትሉኒ ወእቀትለኩም። አነ ሐቅዬ ንሱእ ዲብ እንቱ ወማልዬ ዝሙት ዲብ እንቱ፣ አርድ ኢጸብጠኒ ወኩርሲ ኢለአትገሴ ልብል። እብለ እብል ሐርብ ወሰላም ክልኤ ሸይ ምስል ገብአም። እለ ዲብ እንተ ሐርብ፣ ሐርብ ቀቢለት ገአ ምን ገብእ፣ እናስለ ቀቢለት ሼክለ ቀቢለት፣ ሹምለ ቀቢለት፣ ቀደም አስዩፍ ረፌዕ ወለአረፌዕ ወዉክ እስክ ሐርብ ልብል፣ ሰብእለ ቀቢለት ወውጁሃምለ ቀቢለት ወዐባይለ ቀቢለት እግሎም ጀሜዕ ወእግሎም ገሜ። ወየሀው ኩነ ጋብኣም ህሌነ። ወምስል እለ ምግሳይ ኢወጅበነ። እንደ ቀረጥነ ለዝሙት ምኒነ ሀለ እግል ንብለስ ብነ፣ ወለቅቱል ምኒነ ሀለ እግሉ እግል አከርነ ንንሰእ ብነ ልብሎም ክልትሃ ወኩሎም ሕድ ገሙ። እለ ዲብ ወዱ ልብሎ ቀደም እንዴ እንቀትል አዜመ ወእንዴ ቀትሉነ ሽማገሌ እንዴ ወዴነ ንትበገስ እቶም፣ ክንግበ ምስሎም ወንትጋመት ምስሎም፣ ወኢገበይ ገይሱ ህሌኩም ኢበሎም። ሐቅ እብ ሐርብ ኢኮን ዲመ ለለአቀብል፣ እብ ሰላምመ ለአቀብል። ወሰላም ህታተ ለምህም ወሐርብ እንደ ተሐገዘ አዳም ወእንደ ለአቤ ገይስ እቱ እንዲኮን፣ ሐርብ እንደ ፈተዩ ኢገይስ እቱኒ። ላኪን ሰላም እንደ ሐዘያ ወእንደ ፈተያ ገይስ እተ፣ ወለአወል ሰላም ተ እንደ ቤላ ሽማገሌ ወዴ ወሽማገሌ ምስሉ ልትገሴ፣ ወእብ ሽማገሌ ለሐቁ ነስአ ምን ገብእ፣ ረቢሁ ለሐምድ፣ አዳም ኢቀትላ ወነፍሱ ኢአቅተል። እለ ቀቢለት ርኤነ ምን ገብእ፣ ወሕነ ዐድነ ኩሉ ቀባኢል ቱ፣ ወነአምር ለቀባኢል ተወት ወዴ ወከፎ ትትገሴ። እት ድወል ተከምሰሌሃ ደውለት፣ ደውለት ቀባኢል ተ፣ ደውለት ሸዐብ ተ። እብ ቀባኢሉ፣ እብ አዳሙ፣ እብ ዐዋኢሉ፣ እብ እሰሩ፣ ኩሉ ምስል እለ ደውለቱ። ሰላም ሐዜት ምን ገብእኒ፣ ዲብ ሰላመ በጥር፣ ወድ ሐርብ በገሰት ምን ገብእ፣ ዲብ ሐርበ ልትበገስ። ላኪን፣ ቀደም እለ ኩሉ፣ መጅልስ ወዴ፣ ዲብ እለ ደውለት ለሐዳስ፣ በርለማን ልቡለ ሀላ፣ ወለ በርለማን ሙንተኸብ ቱ። ወመን ቱ ለለአንተኽቡ? እሊ ምዋጥን ቱ ለለአንተኽቡ። ወእግልሚ ለአንተኽቡ? እብ አፉሁ እግል ልንቀም ወህግያሁ እንደ ሰምዐ ህግያሁ እግል ልናቅሽ። እብል ሰበብ እሊ አንተኹም እሊ በርለማን ልትገሴ ወለ ሓለት እግለ ገላልብ እብ የሚን ለመጽአ ወእብ ሽማል ለመጽአ ወእለ ወዴኩም ምን ገብእኒ እለ እግል ትምጸእ ምናቱ ወእለ መጽአት ምነ ምን ገብእኒ አክል እሊ እግል እክሰብቱ ወአክል እሊ እግል እክሰርቱ። ሐርብ አቴኮ ምን ገብእኒ እስትዕዳድ ለአትሐዜኒ። እለ ምሽክለት ለዲበ ትጋመት ህሌኮ ወዲበ ትጻበት ህሌኮ እምበል ሐርብ ገበይ ብዕድ በአ። ደምዬ ወደም ግዋሬዬ ለተሐፍዝ እባ ሚ ኢፋሉ እንዴ ቤለ ለበርለማን ኩበራእ ብኡ፣ መራክዝ ድራሳት ብኡ፣ ማዕሉማት ብኡ፣ ምን አጅል እስትኽባራት ናይለ ደውለት ኩሉ እሊ ምስል እንዴ ናቀሸዩ፣ ወሐቆ እለ ቀራር እግል መስለሐቱ ለትገብእ ወሐርብ ልግበእ ወሰላም ልግበእ እግሉ ነስእ። ወልበርለማን፣ አልመጅሊስ አተሽሪዒ፣ ቀራር ሐርብ ለአፈግር፣ ወአልቅያደ ተንፊዝየ ቀራር ሐርብ ነፍዝ፣ ዲብ ሜዳን አካን ለሐርብ ውዛረት ድፋዕ ተ ለመስኡለት ምኑ፣ ወወዚር ድፋዕ ቱ ለሙሓሰብ፣ ወህቱ ቱ ኢራደት ለሸዐብ እተ ሐርብ ለነፍዝ ወፈንጎሕ ህቱ ቱ ለእግሉ ልሰአሎ። ናም። ወእለ ደውለት እግል ክእነ ትውዴ ላቡደ ከምሰል ቤልኩከ ፊ ልብዳየ ደውለት ሑረ እግል ትግበእ በአ፣ አሕዛብ እግል ለህለ ዲበ ብኡ፣ በርለማን እግል ለህለ ዲበ ብኡ፣ ሰሓፈ ሑረ እግል ተህለ፣ እዕላም ሑር ሀሌ፣ እግለ ሸዐብ መዕሉማት ሰሒሐ ለለህይቡ፣ ሊቀሽሹ፣ ሐቂቀት ለለህይቡ፣ ለአኑ ለሸዐብ ሐቂቀት ቀወ ምን ገብእኒ፣ እግል እኪት፣ አው ሐቂቀት ቀወ ምን ገብእኒ፣ እግል እኩይ መንበሩ እግል ልንበር። ናም። ወአማን ወሐቂቀት አመረየ ምን ገብእኒ፣ እግል ልብለስ እታቱ ወግራሀ ጌሰ ሰኔት ዶል ገብእ ወለአበጥረ እኪት ዶል ገብእ። ናም። ናም። በርለማን አዜ፣ ያኒ፣ بإختصار كده ከሌብነ ሸዐብ ተ፣ ያኒ፣ ምን ሸዐብ ለትከረ እኪት እግል ትምጸእ ምነ ሕኩመት ዲብ ሸዐብ አው ከምነ ዲክታቶር ዲብ ሸዐብ እኪት እግል ትምጸእ ከሌብ ናይለ ሸዐብ ቱ። ምስል በርለማንመ ለሰሓፈት ሕረትመ ከማን ደሩርየት ተ፣ እግለ ሸዐብመ ተ ከማን በርዱ እሊ ተ ከሌብ ገብእ እግሉ። ሐርብ ሳክት እግል ኢልእቴ፣ ሐርብ ከሳረተ ወመካስበ ለበርለማን ልርእዩ። ወሐርብ ገብአት ምን ገብእ፣ ያ ጀማዐት አልኬር፣ እኩይ ገብእ ሸዐብነ ንሸተት እንለጅእ፣ ሐርብ ኢንእቴ፣ እብ ሰላም ንሕዘየ፣ ወእግልሚ ዲብ ሕዱድ፣ ኢሕዱድ፣ ካሰተን እብ ኢሕዱድ ከአቴከ ምን ገብእ ሐርብ፣ እሊ ህዬ ዐባይ ምሽክለት ተ። ፍንጌለ ክልኦት ለሽዑብ ከማን መሻክል ለሐስል። ፈእሊ ደሩሪ በርለማን ቱ፣ በርለማን ቱ ለነፍዙ እንዲኮን ኦሮ እናስ ኢነፍዙነ። ዐለ ኩል ሓል አዜ ሕነ ዲብለ الجزء الأول ዲብለ እግል ንከልስ ቱ። ካልኣይ ቅስም ነፍስ እትሊ መውዱዕነ እቱ እግል ንዋስል ቱ፣ እግልሚ ልብል ዲበ እለ ንቅጠት እለ ዲበ እግል ነአቅብል ቱ፣ ምነ ከልፍየተ እግል ንንሰአ ቱ። ሓይሳም መተንስየትነ አወላይ ክፋል ምስል ዶክቶር ጀላል መሐመድ ሳልሕ እንወዴ ለህሌነ ሙቃበለት፣ እግልሚ ቱ ሸዐብነ እግልሚ ኢልብል፣ አወላይ ክፋል ዲብለ ክሉ ሳምለነ፣ ካልኣይ ክፋል እቱ እግል ነአቅብለኩም ቱ። ሓይሳም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ሐሽም ሸዕብየት እግለ ዲብ ቁርበት ለነብሮ ምዋጥኒን እብ እቅትሳድ እግል ለአትሐውኖም በርናምጅ ፍጉር ክም ሀለ ዒማታት ምን አስመረ ሐበረው። እብ አሳስ ሐብረ ናይለ ዒማታት፣ ለአርድ ሽውጥት ለህሌት ዑምለት ናቅፋ እግል አደቀቦት ለዲብ ቁርበት ለነብሮ ምዋጥኒን፣ አስክ ዓኢላቶም ለነድዎ ማል እንዴ ትፈረገ፣ እት መስለሐት ናይለ ሐሽም እግል ልውዐል በርናምጅ ፋግር እሉ ክም ህለ ርክብት ለህሌት ሐብሬ ተአፍህም። ሐሽም ሸዕብየት አምበል እስትስማር እቅትሳድ ኤረትርያ እት ዑምለት ናቅፋ ሌጠ እንዴ ሐደደዩ፣ ለገበት ልግበእ ተሐስን እንዴ ኢተርኤ፣ ሰርፍ ዑምለት ናቅፋ ሳብት ዋዲሁ ክም ህለ፣ ወእብሊ ዲብ ቁርበት ለነብሮ ምዋጥኒን ምስለ እብ እቅትሳድ እንዴ ኢገብእ፣ እብ ተስዒረት ሌጠ ለትትሰረፍ ዑምለት ናቅፋ አስክ ዓኢላቶም ዝያድ እግል ልልአኮ ክም ልትቀሰቦ ልትአመር። እብሊ አሳስ፣ እግለ ዲብ ካርጅ ለነብሮ ምዋጥኒን ምን ቅድየት ወጠን እንዴ አምሸሸው፣ እብ መዔሸት ዓኢላቶም ሌጠ እግል ልፈክሮ ወዕምለት ካርጅ እግል ልጅመዕ ለሐሽም ወድዩ ለሀላ ለዕበት ክምተ ዔማታት አፍሀመው። ዲብ እለ አዜ ለገብአት መቃበላት፣ አብካት ወሐዳስ ሲያሰት እስትስማር ዶል ሰአለው፣ ለዲብ ቀርበት ለነብሮ ኤረትርዪን ማል ጀምዐው ሚ ኢኮን እት ልብል ለሰማ ቃይድ ሐሽም ሸዕብየት፣ እግል ሸዕብ ኤረትርያ እት ዳክል ወካርጅ ከአፎ ዲብ ሕሩባት ሐዲስ ተአትዩ ለልብል ተፍኪር እት ነብር ክም ህለ ተአመረ። ለዲብ ዳክል ለሀለ ሸዐብ ሽቁል ነሐር ወካሻት ለልብል ደዓያት ክም ልትነሸር ቱ፣ ወለዲብ ቁርበት ለነብር ህዬ፣ ምን ተፍኪር መንበረት ዲብ ዳክል ለህለው ዓኢላቱ እግል ኢልሕለፍ፣ ወሐሽም ሸዕብየት ዕምር ስልጠቱ እግል ለአዛይድ እብ አውለውየት እንዴ ረተበ ከድም ክም ሀለ ልትሀደግ። ዕዱ ምጅልስ ኒውዚላንድ ኤረትሪ እብራሂም ዑመር፣ ረኢስ ሕዝብ ዐመል ለዐላ ክለር ስበሎ ዲቡ እንዴ ተዐወተ፣ እታ ኔግዛንድ ሮበስ እግል ልበድል እታ ገብአ እንትኻባት፣ ሕዝብ ዐመል መዲነት ዌልጊንቶን እግል ልጃገር ረሹሕ ሀላ። ምን አስላፋት ሰነት 2008 እንደ አንበታ፣ ወዚር ማልየት እንደ ገብአ ለከድመ ግራንት ሮበርትሰን፣ እታ ዲብ ሰነት 2023 ለገብእ እንትኻባት ክም ኢልጃገር፣ እት ቃኢመት መረሽሒን እንደ አታ፣ ደዓያት ሌጠ እግል ልውዴ ክምቱ፣ ወእብራሂም ዑመር ዲብ እሊ እንትኻባት እሊ እግል ልትዐወት ሰእየት ክም ህሌት ተአመረ። ኤረትሪ እብራሂም ዑመር አስክ እላ እተ ረአሰት ቅባሉ ርሽሓም ለህለው ጌል ዳንከን፣ ወምን ሰነት 2019 አስክ ሰነት 2022 ርኢስ ሕዝብ ዐመል ኒውዚላንድ ለዐላ ጄምስ ሊትን ዕዉት ሀላ። ላጂ ዲብ እንቱ ኒውዚላንድ ለአታ ሽቅል ነዳፈት እንዴ ሸቄ፣ ምን ጃምዐት ቪክቶርያ ለትኸረጀ እብራሂም ዑመር፣ ዲብ ፈትየ መዲነት ዌልጊንቶን መረሸሕ ሕዝብ ዐመል ሰበት ገብአ ፋሬሕ ክምቱ፣ ተዐወተ ምን ገብእ መትጸጋይ ናይላ መዲነት ወሸዐባ ክምሰል ገብእ ሐበረ። እት ሙጅተመዕነ እብ ሑድ መረተብ ብዙሕ ሰዓት እንዴ ሸቀ መናበረቱ እግል ለሐስን ክም ቀድር አከድኮ። እት ሐያቼ ሙጅተመዕ እንዴ ጀምዐ ተቅይር እት ለአመጽእ ረአነ እንዴ ቤለ እብራሂም ዑመር፣ እሽቅል መሰል ሰኔት እግል ልግበእ እፈቴ ቤለ። እብራሂም ምን ሰነት 2020 ዕዱ ምጅልስ ዶል ተሐረ፣ ርኢስ ልጅነት አትሐደሮት ወተቅይር ለልትበህል ሙንተደም፣ ሙነዘም ናይላ እብ ሑድ መረተብ ለሸቁ ዕማል ለልትጻገግ መሕበር ወተሐረከት እዳረት ተቅይር መንበሮ ሹሩክ ቱ። እት ኦሮበ፣ አሜሪከ ወኦሻንያ እት መቃዒድ ስያሰት ለሻርኮ ኤረትርዪን እንዴ ዘይዶ መጽኦ ክም ህለው ልትአመር። ዕዱ ምጅልስ ኒውዚላንድ እብራሂም ዑመር ለልትረከብ እቶም፣ እት አሜሪከ ዕዱ ኮንግረስ ጆን ንጉሴ፣ ናይ ሰልፍ አፍሪቂ ዕዱ ምጅልስ ስዌድ አርሃ ሐመድናከ፣ ዕዱ ምጅልስ አልማንያ ላታ ዐወት ተስየሱስ፣ ወዲብ ኒውዚላንድ ዕዱ ምጅልስ መዲነት ሉዛን ሻብ ሳምሶን የማኔ ክም መሰል እግል ልሰመው ቀድሮ። ኤረትርዪን እታ እግል ብዘሕ ስኒን አሳስ ዲሞቅራጥየት ላተን ጥውራት ድወል ክእነ መስል ተእሲር ኢጃቢ አርአዮቶም፣ ለሸዐብ ኤረትርያ ልተምነየ ለሀላ እብ ዲሞቅራጥየት ለትትመቅረሕ ኤረትርያ ሰእየት ለለህይብ ክምቱ ለለአሸክክ ኢኮን። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።